ສະບາຍດີພໍ່ແມ່ພີ່ນ້ອງທີ່ເຄົາລົບຮັກ ແລະ ຮັກແພງທຸກທ່ານ. ໄປເປັນດີເຈເຫຼືອຄະ? ດຽວຈະບອກຍາຍໜູ ລູກນ້ອງໄປເປັນດີເຈແລ້ວ. ດີເຈມືໃໝ່ສະໝັກຫຼິ້ນ. ຄ່ະ. ໃສເບິ່ງໜ້າແມ່ຄ້າແດ່ ເຂົາວ່າ ເຂົາຢາກເບິ່ງໜ້າແມ່ຄ້າແໝ. ຈ້າເອ ນັ້ນ. ເອົ້າ ມື້ນີ້ຂະໜົມຫວານຄືບໍ່ມີຫວາ? ປາດໂທ້ ກັບເຂົ້າເດີພີ່ນ້ອງ. ນອນແລ້ວມາລັກຖ່າຍຮູບຂ້ອຍແໝ. ຈັດການແລ້ວມາລັກຖ່າຍ. ເບິ່ງພຸ້ນພໍ່ຄ້າ. ເອີຍ ຮູບຊື່ໆ ກໍຢ່າຫວງດອກ ເຂົາເບິ່ງມັນບໍ່ລະລາຍດອກ. ສົ່ງໃຫ້ແຟນເບິ່ງຕິ. ຮະ? ສົ່ງໃຫ້ແຟນເບິ່ງຕິ. ສົ່ງໃຫ້ຊາວໂລກເບິ່ງ ເຫັນບໍ່ນີ້? ຜູ້ໃດນະ? ບໍ່ດອກ ຂ້ອຍບັນທຶກວິດີໂອໄວ້ຊື່ ຂ້ອຍຊິໄປລົງຢູທູບ. ບຸ້ຍ ຊື້ອະໄລພີ່ເພັດ? ໄປລົງຢູທູບໂຄສະນາໃຫ້ເຫຼືອ? ນີ້ມີຂາຍໃບກຸຍຊ່າຍດ້ວຍນະ ວັນນີ້ນະ ມີດອກກຸຍຊ່າຍດ້ວຍນະ. ແຕ່ໄມ່ໄດ້ສະປອນເຊີຫຼອກ ຢາກໂຄສະນາໃຫ້. ຍາຍໜູເປັນໄງບ້າງວະ? ສະບາຍດີ. ເອົາບຸນມາ ໄປທອດອະໄລນະ ກະຖິນ. ອັນນີ້ຄົນລາວເອີ້ນໝາກອີ່ຫຍັງ? ໝາກອຶ. ອັນນີ້ນະ ຄົນໄທເອີ້ນຟັກທອງ. ອັນນີ້ຄົນລາວເອີ້ນອີ່ຫຍັງ? ຄົນລາວເອີ້ນໝາກຫຸ່ງ ຄົນໄທເອີ້ນມະລະກໍ. ອັນນີ້ຄົນໄທເອີ້ນອີ່ຫຍັງເນາະປ້າ? ຄົນໄທຮຽກອະໄລ? ມະລະ. ຄົນໄທຮຽກມະລະ ຄົນລາວເອີ້ນໝາກໄຊໄລ. ເບີຍ ອັນນີ້ຄົນໄທເອີ້ນໝາກແຂ້ງ ເອີຍ ໄມ່ໃຊ່ ຄົນໄທຮຽກມະເຂືອພວງ ແຕ່ຄົນລາວເອີ້ນໝາກແຂ້ງ. ຈະໄປທຳຍອດໄລເຫຼືອ? ໃຊ່ ອັນນີ້ຄົນໄທເອີ້ນຖົ່ວພູ ຄົນລາວເອີ້ນໝາກຖົ່ວພູຄືກັນນັ້ນແຫຼະ. ຖົ່ວພູ. ແລ້ວອັນນີ້ອະໄລອະ? ຄົນໄທຮຽກອະໄລ? ບວບ. ບວບ. ບວບ ບວບ. ຄົນລາວກໍໜ້າຈະເອີ້ນບວບ ເພາະວ່າໄມ່ຮູ້. ໄປແລ້ວ. ເຮົາຈະເອົາຊຸດຕະໄຄ.